ཨིན་ན་ཊིའུ་ཤན་སེན་ཊར་ནེ་ཐུགས་རྒྱུས་མཛད། ཡང་མན་ན་ཨི་མོ་བཱའིལ་ནམ་བར་ཀ་འབྲེལ་མཛད། ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་སྒྲོལ་མ་ཚེ་རིང་། གོ་མ་ལ་གནས་ཚུལ་ཁག་ཆེ་ཀུན། ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཀ་བིན་དར་གུབ་ཏ་ཀར་གིལ་རྫོང་ངི་གཟིགས་སྐོར་མཛད་དེ་རིང་ཛོ་ཇི་ལ་ཊ་ནལ་ལི་གསར་བཞེངས་སི་ལྟ་རྟོག་ཚད་ལེན་མཛད་དེ་ནོག། སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་མཆོག་གིས་རང་སྐྱོང་ཚོགས་པ་གླེ་སྐུལ་མ་མཛད་མཁན་ཕི་རི་སར་ཝི་ཀལ་ཝེག་སི་ནེ་ཤན་ནི་འགོ་འཛུགས་རྟེན་འབྲེལ་མཛད་དེ་ནོག། ཡང་སྲིད་བློན་ན་རེན་དར་མོ་དིས་དེ་རིང་མན་ཀི་བཱད་དི་ཁག་124པའི་བརྒྱུད་དེ་ཡུལ་ལི་མི་མང་ཀུན་ལ་བརྗོད་གཞི་སྣ་ཚོགས་སི་ཐོག་ག་ཁོང་རང་ངི་བསམ་འཆར་ཀུན་མངོན་འཇུག་ག་མཛད་དེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཀ་བིན་དར་གུབ་ཏ་དྷ་ར་སབ་ཌི་བི་ཞན་ནི་གཟིགས་སྐོར་མཛད་དེ་ཆོས་སྲིད་དང་སྤྱི་སི་ཐུགས་རྗེ་སྣ་ཚོགས་ཀུན་དང་ཐུག་སྟེ་བཀའ་སློབ་སྟོན་ས་ཀུན་གསན་མཛད་དེ་ནོག། ཡང་མི་མང་ཀུན་ལ་གསུང་བཤད་སལ་ལེན་ཅིག་སྲིད་སྐྱོང་གཞོན་པས་མི་མང་སི་དཀའ་ལས་ཀུན་སེལ་ཅེས་སི་བློ་ཁེལ་སལ་ལ་མཛད་དེ་ནོག། ཁོང་ངིས་དྷ་ར་སི་ཀོརཊ་ཀོམ་པླེགས་ཌིག་རི་ཀོ་ལེཇ་དང་རེ་ཝེ་ནིའུ་ཀོམ་པླེགས་ཀུན་ནི་ལས་ཤུགས་ཆེན་འགྲུལ་ལིན་ཡོད་མཁན་ནི་སྐོར་ལ་བཤད་ད་མཛད། ཡང་དྷ་ར་སྦོ་སྐོར་གཡེང་སི་གནས་ས་ཁག་ཅན་ཞིག་གི་ཚུལ་ལ་ཁྱབ་སྤེལ་ཅོ་ཅེས་ཨིན་མཁན་ནི་སྐོར་ལ་བཤད་ད་མཛད། ཁོང་རང་ངི་དྷ་ར་སི་གཟིགས་སྐོར་རི་སྐབས་སྲིད་སྐྱོང་གཞོན་པས་ཀ་བིན་དར་གུབ་ཏ་ཛོ་ཇི་ལ་ཊ་ནལ་ལི་ཨིསྟ་ཊརན་པོར་ཊལ་ལི་གཟིགས་སྐོར་མཛད་དེ་ལས་འགྲུལ་ལིན་ཡོད་མཁན་ཀུན་ནི་ཐོག་ག་ལྟ་རྟོག་ཚད་ལེན་མཛད། ཨི་ཏུས་ཨིན་ཇི་ནི་ཡར་ཀུན་ནིས་ལས་འགྲུལ་ལིན་ཡོད་མཁན་ཀུན་ནི་སྐོར་ལ་སྲིད་སྐྱོང་གཞོན་པ་བཤད་ད་མཛད་དེ་ཅིག་ཨི་ཊ་ནལ་བོ་2028ཚུགས་པ་གྲུབ་ཅེས་སི་ཚོད་ཨིན་ནོག་མོལ་ལ་མཛད། སྲིད་སྐྱོང་གཞོན་པས་ཨི་ཊ་ནལ་གསར་བཞེངས་སི་ཀ་ལས་ཅོ་ཨིན་ཡོད་མཁན་ནི་ལྷ་པ་ཀུན་དང་ཨིན་ཇི་ནི་ཡར་ཀུན་ལ་བསྟོད་ད་མཛད། ཇ་མ་ཏུལ་ཨུ་ལེ་མ་ཨས་ན་ཨ་ཤ་རི་ཡ་ཀར་གིལ་ལིས་དེ་རིང་སྲིད་སྐྱོང་གཞོན་པ་ཀ་བིན་དར་གུབ་ཏ་ཀར་གིལ་ལི་ནང་ང་དགའ་བསུ་གང་ཤན་ཅིག་ཕུལ་ལ་མཛད་དེ་ནོག། ཇ་མ་ཏུལ་ཨུ་ལེ་མ་ཨས་ན་ཨ་ཤ་རི་ཡའི་ཁྲི་པ་ཧ་ཇ་ཏུལ་ཨིས་ལམ་ཤེག་ན་ཟིར་མེཧ་དི་མོ་ཧམ་མ་དི་ལུགས་སྲོལ་ལི་ཤོལ་མཉམ་པོ་སྲིད་སྐྱོང་གཞོན་པ་དགའ་བསུ་ཞུ་བ་མཛད་དེ་ནོག། ཨི་ཏུས་གཞན་སྐུ་མགྲོན་པ་ཀུན་ནི་ཁྲོད་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁུན། པར་ལི་མེན་ཊི་འཛོམས་ར་ཡོག་མེ་ནང་ལ་དྭགས་སི་འཐུས་མི་ཧ་ཇི་ཧ་ནི་ཕ་ཇཱན། འཛིན་སྐྱོང་ཨ་ག་ས་ཡེད་མུས་ཏ་ཕ། ལ་དྭགས་སི་ཧཇ་ཀོ་མི་ཊི་ཁྲི་པ་རྫོང་དཔོན་དང་ཨེས་ཨེས་པི་ཀུན་བཞུགས་ཏེ་ཡོད་པིན། ཤེག་ན་ཟིར་ཨཧ་མད་དིས་སྲིད་སྐྱོང་གཞོན་པས་ཁོང་རང་ངི་དུས་ཚད་དེ་གོ་མེ་ཁ་ཀར་གིལ་ལི་གཟིགས་སྐོར་མཛད་ཅེས་པོ་བསྟོད་ད་མཛད་དེ་ཅིག་ཨི་ཚོགས་པའི་མི་མང་སི་ཕན་བདེ་ཕི་ཡ་ཕྱག་ལས་སྣ་ཚོགས་མཛད་དེ་ཡོད་མཁན་ནི་སྐོར་ལ་བཤད་ད་མཛད། སྲིད་སྐྱོང་གཞོན་པས་ཁོང་རང་ངི་གསུང་བཤད་དེ་ནང་ང་ཨིས་ལ་མིག་སྐུལ་ཀར་གིལ་ལ་བསྟོད་དེ་ཅིག་ཨི་ཚོགས་པ་བོ་ལ་དྭགས་སི་སྤྱི་སི་ཞབས་ཏོག་ཞུ་མཁན་ནི་ཚོགས་པ་ཁག་ཅན་ཅིག་ཐེ་མཛད་དོག། करते हैं। यहाँ के शोबे सेहत, हमारे अलगज़ा health care and research centre में शोबे सेहत है। हर साल यहाँ पर बड़े पैमाने पर मेडिकल कैंप होता है, बाहर से डॉक्टर लाया जाता है, दुबई से भी डॉक्टर्स आते हैं, नी रिप्लेसमेंट होता है और आई कैंप होते हैं यहाँ पर। हर साल तकरीबन 1000 से ज़ायद पेशेंट्स को यहाँ फ्री इनको इलाज मुआलजा किया जाता है हमारे अलगज़ा हेल्थ केयर में। जो नेशनल हाईवे 301 है, 1900 करोड़ की लागत से वो पूरा कंप्लीट हो चुका है। और इसके साथ ही जो बचा है, जो दोनों टनल्स, जो दोनों तरफ से, वो सोनमर्ग की तरफ से या इधर से जो काम चल रहा है, 1.7 किलोमीटर, 1700 मीटर के लगभग वो रहता है। उन्होंने कहा कि काम तो हम कंप्लीट कर देते इस दिसंबर एंड तक, लेकिन मुश्किलात ये है कि वहाँ पानी बहुत आ गया है। जिस प्रकार की चैलेंजेस रहते हैं, उसी हिसाब से कुछ मशीनरी को यूज करना पड़ता है। पानी དེ་རིང་སྲིད་བློན་ན་རེན་དར་མོ་དིས་མན་ཀི་བཱད་དི་གསུང་བཤད་དེ་ཁག་124པའི་ནང་ང་བརྒྱ་ཕྲག་21པའི་དུས་སི་ནང་ང་དེ་རིང་ཚན་རིག་སི་ཐོག་ག་ཡར་རྒྱས་ཤུགས་ཆེན་མོའི་ཐོག་ནས་ཆེན་ཡོད་མཁན་ནི་སྐོར་ལ་ཨི་ཟུག་མོལ་ལ་མཛད། नई ऊर्जा के साथ आगे बढ़ रही है। कुछ दिन पहले हमारे छात्रों ने international chemistry olympiad में मेडल जीते हैं। देवेश पंकज, संदीप कुची, देवव्रत प्रियदर्शी और उज्ज्वल केसरी, इन चारों ने भारत का नाम रोशन किया। मैथ्स की दुनिया में भी भारत ने अपनी पहचान को और मजबूत किया है। ऑस्ट्रेलिया में हुए international mathematical olympiad में हमारे स्टूडेंट्स ने तीन गोल्ड, दो सिल्वर और एक ब्रॉन्ज मेडल हासिल किया है। साथियों, अगले महीने मुंबई में एस्ट्रोनॉमी और एस्ट्रोफिजिक्स ओलंपियाड होने जा रहा है। སྲིད་བློན་ནིས་ཉེ་དུས་ཨ་མེ་རི་ཀའི་ནང་ང་རྩེས་མཁན་ནི་World Police and Fire Games ནང་ང་རྒྱ་གར་རི་རྩལ་པ་ཀུན་ནིས་རྟགས་མ་600་ཙམ་ཞིག་ལེན་ནིན་མཛད་མཁན་ནི་འཕྲོས་ཐུག་ག་མཛད་དེན་ཅིག་ཨི་རྩལ་པ་ཀུན་ལ་བསྟོད་ད་མཛད། इसका उत्तर है World Police and Fire Games। दुनिया भर के पुलिसकर्मी, fire fighters, security से जुड़े लोग, उनके बीच होने वाला स्पोर्ट्स टूर्नामेंट। इस बार यह टूर्नामेंट अमेरिका में हुआ और इसमें भारत ने इतिहास रच दिया। भारत ने करीब करीब 600 मेडल जीते। 71 देशों में हम टॉप 3 में पहुंचे। उन वर्दीधारियों की मेहनत रंग लाई, जो दिन रात देश के लिए खड़े रहते हैं। हमारे ये साथी अब खेल के मैदान में भी झंडा बुलंद कर रहे हैं। मैं सभी खिलाड़ियों और कोचिंग टीम को बधाई देता हूं। མན་ཀི་བཱད་དི་གསུང་བཤད་དི་སྐབས་སྲིད་བློན་ནིས་ཨོ་གསྟ་ཏི་ཚེས་7་ཞག་པོ་ནེ་ཤ་ནལ་ཧེན་ལུམ་ཌེ་ཚུལ་ལ་རྩི་ཅེས་ཨིན་མཁན་ནི་འཕྲོས་སལ་ལེན་ཅིག་རང་དབང་ངི་འབད་བརྩོན་ནི་དུས་ལ་རྒྱ་གར་རི་འཐག་བཟོའི་བཞག་སྟེ་ཙམ་ཞིག་རོགས་ལེབས། ཏེ་ན་ཙོགས་ལ་རས་ཟོག་དང་འཐག་བཟོའི་ཁག་ཀུན་ནིས་2047་ཚུགས་པ་རྒྱ་གར་བིཀ་སིད་བྷ་རད་གྱུར་ཅེས་སི་ནང་ང་ཁག་ཆེན་མོ་ཞིག་རྩེ་ཅེས་སི་རེ་བ་མངོན་ཅུག་ག་མཛད། हमारी खादी ने आजादी के आंदोलन को नई ताकत दी थी, वैसे ही आज जब देश विकसित भारत बनने के लिए कदम बढ़ा रहा है, तो टेक्सटाइल सेक्टर देश की ताकत बन रहा है। इन 10 वर्षों में देश के अलग-अलग हिस्सों में इस सेक्टर से जुड़े लाखों लोगों ने सफलता की कई गाथाएं लिखी हैं। महाराष्ट्र के पैठण गांव की कविता धवले पहले एक छोटे से कमरे में काम करती थी। न जगह थी और न ही सुविधा। सरकार से मदद मिली, अब उनका हुनर उड़ान भर रहा है। वो तीन गुना ज्यादा कमा रही है। खुद अपनी बनाई पैठणी साड़ियां बेच रही है। उड़ीसा के मयूरभंज में भी सफलता की ऐसी ही कहानी है। यहाँ 650 से ज्यादा आदिवासी महिलाओं ने संथाली साड़ी को फिर से जीवित किया है। ལ་དྭགས་རང་སྐྱོང་ཚོགས་པ་གླེ་ཡི་གོང་ཆགས་སི་འཆར་གཞི་2025བརྒྱུད་དེ་ཕན་བདེ་ལེགས་ཅན་ཝེལ་ཕེར་སོ་སའི་ཊི་དང་མཉམ་པོ་གླེའི་ནང་ང་ལོ་15་ནས་18་ལོན་མཁན་བུ་མོ་གུན་ནི་ཕིའ་རིན་མེད་པ་སར་ཝི་ཀལ་ཀེན་སར་ཝེག་སི་ནེ་ཤན་ཨོ་གསྟ་ཏི་ཚེས་5་ནས་ཕར་ལ་འགོ་འཛུགས་ཅོ་ཅེས་ཨིན་ནོག། འི་ཁམས་བདེ་ལས་འགུལ་བོ་དེ་རིང་ཞི་བའི་ཚལ་ལི་ཕོ་བྲང་ངི་ཀ་སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་མཆོག་གིས་ཚེར་ནང་བཞིན་འགོ་འཛུགས་རྟེན་འབྲེལ་མཛད་དེ་ནོག། འི་སྐབས་རང་སྐྱོང་ཚོགས་པ་གླེའི་སྡེ་དཔོན་བཀྲ་ཤིས་རྒྱལ་མཚན། སྡེ་དཔོན་གཞོན་པ་ཚེ་རིང་དབང་ཕྱུག། རྫོང་དཔོན་རོ་མེལ་སིང་ཌོང་དང་གཞན་དཔོན་པོ་མང་པོ་ཞིག་བཞུགས་ཏེ་ཡོད་པིན། རན་བིར་པུར་རི་ཨི་མཱམ་བར་གའི་ནང་ང་ལོ་འཁོར་རི་ཨ་ས་དི་མ་ཏམ་རྩི་ཡ་མཛད་དེ་ནོག། འི་ཆོས་ཚོགས་སི་ནང་ང་ཡུ་ཊི་ལ་དྭགས་སི་ཁག་སོ་སོ་ནས་ཤི་ཡ་མུས་ལིམ་གུན་ནིས་ཁག་ལེན་མཛད་དེ་ནོག། ཆོས་སི་དབུ་སྐྱོང་གུན་ནིས་དད་ལྡན་པ་གུན་ལ་གསུང་བཤད་སྩལ་ལེན་ཅིག་ཨི་མཱམ་ཧུ་སེན་ནི་སྟན་མཁན་ནི་ལམ་བཟང་པོའི་ཀ་འགྲུལ་ཅེས་སི་ཀ་ཤུགས་རྒྱབ་བ་མཛད་དོག། འི་སྐབས་ཡུམ་མེ་ཨ་སད་ཨ་ཤུ་རའི་ཁྲོམ་སྐོར་ཞིག་ཡང་ཕིང་ང་མཛད་དེ་ནོག། عزاداری پو پری درگاہ دا بہ احسن وجہ قبول بوک۔ صلوات چی کسے منشی۔ مظلوم کربلا ابا عبداللہ الحسین عزادار کن گنگمل۔ ངའི་ཐིལ་ན་ཏས་ལི་ཡད་འོ་ཏ་ཟི་ཡད་ཨ་ར་ཤོད་འདི་ཨ་ཡ་མེ་མ་ཧེ་ཨ་སད་ལེབ་ཅེས་པི་ཀ། ཏེ་ནེ་ཉམ་པོ་ཉམ་པོ་ང་ཏང་དུར་དར་ཤན་ཀེན་དྲི་ཡ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། ཀའོ་ཉེ་ཞ་ཨི་ཀ་ཀ་བ་རེ་ཅོ་ཡ་པེ་མིང་ན་ཨ་ཡ་མེ་ཨ་སད་དེ་ཤབ་ཨ་ཤུ་ར་བ་རོ་ཟ་ཨ་ཤུ་ར་ཀུན་ཀ་བ་རེ་ཅོ་ཡ་པེ་མིང་ན་ཉེ་ཞ་ཨི་ཀ་འོ་བརྒྱལ་ནམ་ས་ཟད་ཏེ་མིང་ན་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། བ་ཧར་ཧལ་ང་ཏང་ཨ་ཡ་མེ་ཨ་སད་ཤུ་རུ་སོང་ས་ནོག་འགོ་འཛུགས་སོང་ས་ནོག། ཏེ་ནེ་ཨ་ཡ་མེ་ཨ་སད་དེ་མ་ཧེ་ཨ་སད་དེ་གོ་མ་གོ་རེ་སི་ཧབ་ཏེ་ཨང་ནོག་ཞུ་ན་ཏེ་ནེ་མ་ཧེ་ཨི་མམ་བར་ག་ཁྲིག་སེ་ཨང་ནོག་ཉེ་རང་ཨི་མམ་བར་ག་ཁྲིག་སེ་ཨང་ནོག་ང་ཏང་འདི་ཨང་ནོག་ཡོ་མེ་ཨ་ཤུ་ར་བ་རོ་ཟ་ཨ་ཤུ་ར་བར་གུ་ཟར་ཅོ་ཟ་ཏེ་ནོག། བ་ཧར་ཧལ་མ་ཧེ་ཨ་སད་པོ་ཏེ་ན་མི་ཧ་ན་ཞུ་ནོག་ཀ་མི་ཧ་ནེ་ཨང་ནོག་ཉེ་རང་སན་ 61 ཧིཇ་རི་ཨང་ནོག་ཀར་བ་ལ་ཨེ་མུ་ཨལ་ལ་ཨང་ནོག་ཨི་མམ་མེ་མ་ཛ་ལུམ་མེ་ཀར་བ་ལ་ཨ་བ་ཨབ་དུལ་ལ་ཨལ་ཧུ་སེན་ཨ་ལེ་ཧི་ས་ལ་ཏུ་ཝ་ས་ལམ་སན་ 61 ཧིཇ་རི་མ་ཧེ་མུ་ཧར་རམ་མི་ 10 ཏ་རིག་ཨི་མམ་མི་ཕྱག་པོ་ཡ་ཟིད་མལ་ཨུན་ནི་ཤ་ཧ་དད་དི་དར་ཇེ་ཀ་ཐོན་ཅུག་ཀྱག། སོང་པ་སང་ན་ཀར་བ་ལ་ཨེ་པེ་གམ་པོ་ང་ཏང་ཅི་ནོག་ཟེར་ར་ཅིག་ན་ཀར་བ་ལ་ཨེ་པེ་གམ་པོ་ཏེ་ན་ཨིན་ནོག་ཡ་ནི་ཨི་མམ་མེ་མ་ཛ་ལུམ་མེ་ཀར་བ་ལ་ཨེ་ཇང་ཨིན་ནོག། སོང་ལེ་ཡ་ཟིད་ཡ་ནི་ཟུ་ལུམ་མི་མུ་ཀ་བིལ་ལ་ཡ་ནི་ཨི་མམ་ཨ་ལེ་ཧི་ས་ལ་ཏུ་ཝ་ས་ལམ་མི་ཕྱག་པོ་ཀ་བི་ཟུ་ལུམ་བར་དཱཤ་མ་ཅོས་ཀྱག། ཟུ་ལུམ་ཀ་བུལ་ཅོ་མ་ཛད་ཀྱག། བལ་ཀི་ཧ་ལེ་ཟ་ལིམ་ཟ་ཀ་ཟུ་ལུམ་ཀ་ཏོ་ཅོ་ན་སང་ཏེ་ཟུ་ལུམ་མི་ཌི་ཕེན་སི་ཅོ་ཨིན་ཅང་ཨི་མམ་ཨ་ལེ་ཧི་ས་ལ་ཏུ་ཝ་ས་ལམ་མི་སོང་ལེ་ཀོར་བ་ནི་ཏང་གོས་ན་སང་ཤ་ཧིད་ཆ་གོས་ན་སང་སོང་ལེ་ཨི་མམ་མི་ཕྱག་པོ་ཤ་ཧིད་ཤོད་དེ་ནོག། ཀར་གིལ་ནང་ང་ཉེ་ཐུབ་གསར་བཞེངས་ཅོ་ཁན་ནི་བའི་པཱས་སི་ཟམ་པ་མ་ཧཱ་བིར་ཅཀྲ་ཀེབ་ཊན་ཨ་ནུཇ་ནའ་ཡར་རི་མཚན་ནི་ཀ་བོར་ཏེ་ནོག། ཀེབ་ཊན་ཨ་ནུཇ་ནའ་ཡར་དང་ 17 ཇཱཊ་བ་ཊ་ལི་ཡན་ནི་དམག་མི་ཁྱོག་ཐོང་ཀུན་ནིས་སྤྱི་ལོ་ 1999འི་ལོའི་དམག་འཐབ་སི་ནང་ང་མུཤ་ཀོ་ཝེ་ལི་ནང་ང་ཝེསི་ཊརན་སི་ལོབ་སི་པོའིནཊ་ 4875 རྒྱ་གར་རིས་ལོགས་ཏེ་ལེན་དུས་ཡུལ་དོན་ནི་ཕི་ཡ་རང་སྲོག་སལ་ཏེ་ཨིན་པིན། उन्होंने चार बंकर डिस्ट्रॉय किए दुश्मन के और नौ सोल्जर्स जो दुश्मन के थे, उनको मार के घाट उठाया। ये ऑपरेशन हमने उस किताब में, जो उनके साथ लड़े थे, हमने उन सबसे जाके बात की और एक एक मिनट क्या हुआ था, वो सारा मैंने जाना, हम सब ने जाना और इस देश की युवा जो अब फौज में जाना चाहते हैं, उन सब के लिए किताब में लिख के शेयर किया। 26 साल के बाद, आप 26 साल नहीं कह सकते, you know, पूरे 26 साल जो ये आर्मी एंड हमारी जो सिविलियन पॉपुलेशन है ना, सब लोग मेरे साथ ही रहे हैं। तो 26 साल में तो बहुत कुछ हुआ है। एंड ये जो एक चीज है, ये बिल्कुल अनुज को मैच करती है, बिकॉज वो ऑलवेज स्पीड में रहते थे। And you know, marathon race में उनके कदम जहाँ तक जाते थे, तो ये मुझे लगता है कि देखिए, जो इंडियन गवर्नमेंट ने या དེ་རིང་རི་ནེ་མིང་བ་སོང་། ཀེབ་ཊན་ཨ་ནུཇ་ནའ་ཡར་རི་མིང་ག་ཀ་བའི་རྒྱ་གར་རི་ཕི་ཁོ་རི་སྲོག་སལ་ཏེ་ཁོ་ནི་མིང་ག་དེ་ཨི་བེ་སི་རི་ཛི་བི་རིཇ་པོ་བོར་ཛད་དེ་ནོག། དུ་རུ་སེན་ནི་སི་ཕི་ཀར་གིལ་ནང་ང་མན་སུར། Hemophilia and Health Collective of North ཏེ་གྲ་སྒྲིག་མཛད་མཁན་ནི་ལ་དྭགས་ཧེལ་ཐི་ཌའི་ལོག་གི་ཁམས་བདེ་ཐོག་གི་གྲོས་བསྡུར་རི་ནང་ང་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁོན་ནིས་ཁག་ལེན་ན་མཛད་དེ་ནོག། ཨི་སྐབས་སྡེ་དཔོན་ནིས་རང་སྐྱོང་ཚོགས་པ་ཀར་གིལ་ལི་རྫོང་ངི་ནང་ང་ཁམས་བདེ་ཞབས་ཏོག་སྤུས་དག་པོ་མི་མང་ཀུན་ནིས་དགོས་འདུན་ཚུགས་པ་ལེབ་བཅུག་གིན་ཡོད་མཁན་ནི་སྐོར་ལ་ཤད་ད་མཛད། ཨི་ལོའི་མཇུག་ཚུགས་པར་རྫོང་ངི་སྨན་ཁང་ངི་ནང་ང་ཡུ་རོ་ལོ་ཇིསྟ་ཀར་ཌི་ཡོ་ལོ་ཇིསྟ་ནིའུ་རོ་ལོ་ཇིསྟ་དང་རེ་ཌི་ཡོ་ལོ་ཇིསྟ་ཏེ་ཀོན་སལ་ཊེནཊ་མཁས་པ་ཀུན་ནང་ཁྱོང་ཅེས་ཨིན་མཁན་ནི་སྐོར་ལ་ཤད་ད་མཛད། Department of Psychosocial Support and Disaster Management, National Institute of Mental Health and Neurosciences སི་ཕྱོགས་ནེ་གླེ་ནང་ང་ Psychosocial Care and Disaster Management ཏི་ཐོག་ག་ཞག་ལྔའི་ལས་གྲྭའི་གྲ་སྒྲིག་མཛད་མཁན་པོ་ཐངས་པོ་དང་མཉམ་པོ་ཐོན་ཏེ་ནོག། ཨི་ཞག་ལྔའི་སྒྲིག་རིམ་མི་སྐབས་ཁམས་བདེ་ལས་བྱེད་པ་སའི་ཀོ་ལོ་ཇིསྟ་ཀའུན་སེ་ལར་ཀུན་ནི་བར་ལ་དུས་སྐབས་ཟུར་པའི་དུས་ལ་སེམས་སི་ཁམས་བདེ་དང་མཉམ་པོ་དཀའ་ལས་ཀུན་ནི་གདོང་ལེན་ཅོ་ཅེས་སི་སྐོར་ལ་གྲོས་བསྡུར་རྒྱས་པ་སོང་སྟེ་ནོག། ག་ཟ་ཨིན་ན་བོ་དང་མཉམ་པོ་ཕི་ཏོ་ནས་ཚུལ་དང་ང་དགོངས་པ་སལ་ལ་མཛད། ཇུ་ལེ།